ရခိုင်ပြည်မှာ 4 လအတွင်း စစ်ကောင်စီကြောင့် အရပ်သား 114 ယောက် သေဆုံးခပြီးကေ အယောက် 170 ဒဏ်ရာရလဟာရေလို့ နိဒိဇရသတင်းဌာနက ကောက်ယူထားရေ စာရင်းအရ သိရပါရေ။ ပြီးခရီ ဇန်နဝါရီလ 1 ရက်နေ့ကနေ ဧပြီလ 30 ရက်နေ့အထိ 4 လအတွင်း စစ်ကောင်စီ လေကြောင်းတိုက်ခိုက်စော်တီနှင့် လက်နက်ကြီးတီနှင့် ရင်းသင်း ပစ်ခတ်စော်တီကြောင့် အခုပိုင်အရပ်သားတိ သေဆုံးဒဏ်ရာရလကေစော်ပါ။ ဧပြီလမှာ ဆိုကေ သေဆုံးရေလူ ငါး ယောက်နှင့် ဒဏ်ရာရရေလူ 29 ယောက် ရှိခပါရေ။ ဧပြီလအတွင်း စစ်ကောင်စီစော် တောင်ကုတ်မြို့နယ်က စလူးရွာကို တစ်ခေါက်၊ ကျောက်တော်မြို့ကို နှစ်ခေါက်၊ ကျောက်ဖြူမြို့နယ်က ရသေ့တောင်ကျေးရွာကို တစ်ခေါက်နှင့် ကျောက်ဖြူမြို့နယ်က လိပ်ခမော်ရွာကို တစ်ခေါက် လေကြောင်းကနေ ဗုံးကြဲတိုက်ခိုက်ခရေအတွက် အခုပိုင် ထိခိုက် သေဆုံးခရစော်ပါ။ ရခိုင်ပြည်မှာ ပြီးခရီ မတ်လကလေ့ စစ်ကောင်စီကြောင့် သေဆုံးရေလူ 10 ယောက်နှင့် ဒဏ်ရာရရေလူ 25 ယောက်၊ ဖေဖော်ဝါရီလမှာ သေဆုံးရေလူ 14 ယောက်နှင့် ဒဏ်ရာရရေလူ 33 ယောက်၊ ဇန်နဝါရီလမှာ သေဆုံးရေလူ 85 ယောက်နှင့် ဒဏ်ရာရရေလူ 83 ယောက် ရှိခပါရေ။ 4 လအတွင်း သေဆုံးဒဏ်ရာရရေလူတိ အထဲမှာ အရှေ့တိ၊ အမျိုးသမီးတိနှင့် သားကလေးရေအိုတိလေ့ ပါဝင်ပါရေ။ စစ်ကောင်စီစော် အာရက္ခတပ်တော် AA က သိမ်းပိုက်ထားရေ လွတ်မြောက်နယ်မြေတိက အရပ်သားပြည်သူတိ နေထိုင်ရေ နေရာတိကို တမင်ရည်ရွယ်ချက်ရှိရှိ ပစ်မှတ်ထား တိုက်ခိုက်နီစော် ဖြစ်တေလို့ ဒေသခံတိက ပြောပါရေ။